सरकार पक्षर आसिला बड़ खबर सुभद्रा योजना पंचम किस्ती को नहीं कौन आपण यही कम सब जदि आपण यही कम सब करना राखी पूर्णिमा आपण सुभद्रारू कटिब नाम आसबनी आपण सुभद्रा टंका पंचम किस्ती। सुभद्रा योजना को नहीं राज्य सरकार को बड़ घोषणा राखी पूर्णिमा पूर्वर करंतु एही दुईटी अति जरूरी काम नचेत अटकी जाइपारे आपण सुभद्रा टंका। राखी पूर्णिमा अवसर में मिलवाकू जाउछि सुभद्रार आगामी किस्ती 5000 टंका। नॉन बायोमेट्रिक केवाईसी किंबा केवाईसी पेंडिंग थिले अकाउंट को आसीबनी टंका। बैंक अकाउंट रे आधार सीडिंग एवं एनपीसीआई सक्रिय करबा बाध्यतामूलक। ओडिशार कोटी कोटी महिलांक पई एही मुहूर्त रे आसीछि गुरुत्वपूर्ण खबर। राज्य सरकार को फ्लैगशिप सुभद्रा योजना अधीन रे आगामी राखी पूर्णिमा अवसर में हिताधिकारी अकाउंट को टंका पठाजिबा पई प्रस्तुति शेष पर्याय रे पहुंची। तेबे एहा पूर्वरु महिला और शिशु विकास विभाग पक्षरु स्पष्ट सूचना दिया जायछि जे जेउ हिताधिकारी माने सेमानकर निर्धारित काम शेष करिनाहंती सेमानक खाता को जमा हबो नाही टंका। केउ सबु काम कले मिलिबो टंका एवं काहेकि आपणकर एप्लिकेशन अटकी पारे आसंतु संपूर्ण खबर जानिबा। ओडिशा सरकार को सुभद्रा योजना रे राज्यरू 21 रु 60 वर्ष बयस सीमा मध्य थिबा योग्य महिला माननकु वार्षिक 10,000 टंका दुईटी किस्ती रे प्रदान करा जाउछि। गोटी हेला राखी पूर्णिमा आ गोटी हेला अंतर्जातीय महिला दिवस। तेबे आगामी किस्ती पूर्वरु राज्य सरकार और विभागीय सूचना अनुसार किछि निर्दिष्ट कारण जोगु अनेक आवेदनिक टंका विलंब होबा संभावना रही। केवाईसी फेस ऑथेंटिकेशन संपूर्ण न होबा अनेक हिताधिकारी पोर्टाल स्टेटस रे नॉन बायोमेट्रिक केवाईसी किंबा केवाईसी पेंडिंग दिखाउछि। जदि आपणकर बायोमेट्रिक किंबा फेस केवाईसी बाकी अछि तेबे तुरंत निकटस्थ जनसेवा केंद्र सीएससी किंबा मो सेवा केंद्र को जाई एहाको अपडेट करांतु। बैंक अकाउंट सह एनपीसीआई डीबीटी लिंक नथिबा सुभद्रा योजनार टंका केवल डायरेक्ट बेनिफिट ट्रांसफर माध्यम सीधा सड़क आधार संजीकृत बैंक खाता को पठा जाए। जदि आपणकर बैंक अकाउंट रे आधार सीडिंग नाही तेबे एनपीसीआई मैपिंग सक्रिय नाही तेबे सरकार को तरफ टंका छड़ा गले मध्य ताहा आपणक खाता को आसीबो नाही। हिताधिकारी पई 5टी अति जरूरी पदक्षेप पोर्टाल स्टेटस चेक करंतु बायोमेट्रिक केवाईसी करांतु बैंक अकाउंट एनपीसीआई सीडिंग करांतु अकाउंट मिसमैच करेक्शन करांतु हेल्पलाइन सपोर्ट करंतु जदि कोनोसी असुविधा रहउछि तेबे आपणक सुभद्रा योजनार आगामी किस्ती सुरुखुरी रे निज अकाउंट रे पाइबाकू चाहुचंती तेबे आज ही निजर केवाईसी एवं बैंक अकाउंट डीबीटी स्थित जांच करिनियंतु। सुभद्रा योजना को नहीं उप मुख्यमंत्री प्रभाती परिडांकर बड़ घोषणा एथर राखी पूर्णिमा रे मिलिबो बाकी थिबा समस्त किस्ती टंका। राखी पूर्णिमा अवसर में सुभद्रा हिताधिकारी माननकु मिलिबो बड़ उपहार। जदि आपणकर कोनोसी किस्ती आसी नाही समस्त किस्ती बाकी अछि ताहले आपणक खाता को एका थरके जमा हबो 25,000 टंका। जदि आपण 4टी किस्ती पाइचंती ताहले आपणक खाता रे जमा हबो 5,000 टंका। राज्यर कोटी कोटी महिलांक पई आसीछि सबुठारु आश्चर्यजनक खुशी खबर। ओडिशा सरकार प्रमुख जनकल्याणकारी सुभद्रा योजना को नहीं एक बड़ सूचना देछंती उप मुख्यमंत्री प्रभाती परिडा। जेउ हिताधिकारी माने कोनोसी कारणरू पूर्व किस्तीर टंका पाइबारु वंचित होइतिले किंबा जहांक समस्या जोगु एप्लिकेशन पेंडिंग थिला सेमानक पई आसीछि शुभ खबर। एथर राखी पूर्णिमा अवसर में बाकी थिबा समस्त किस्ती टंका महिला मानक अकाउंट को पठाजिबो बोली सरकार स्पष्ट करिसेंती। ओडिशार 21 रु 60 वर्षर योग्य महिलांक आर्थिक सशक्तिकरण पई सुभद्रा योजना सहकारी कार्यकारी होछि। एही योजना रे वार्षिक 10,000 टंका दुईटी किस्ती रे महिला दिवस रे प्रदान करा जाय आ गोटे राखी पूर्णिमा दिवस रे प्रदान करा जाय। उप मुख्यमंत्री प्रभाती परिडांक घोषणा अनुसार समस्त पेंडिंग किस्ती प्रदान करा जिवो। जेउ योग्य महिलांकर केवाईसी बैंक खाता भूल किंबा अन्य कोनोसी कारणरू पूर्व किस्ती अटक रहितला सेमानक जांच प्रक्रिया शेष होबा परे एथर राखी पूर्णिमा ने एका थरके बाकी थिबा समस्त किस्ती टंका जमा कराजिवो। नुआ आवेदनकारी को सामिल कराजिवो। निकटरे पोर्टाल रे आसीथिबा नुआ आवेदनकारी गुड़िकर फील्ड इंक्वारी एवं डाटाबेस जांच करा जायछि जहा फल रे नुआ योग्य हिताधिकारी माने मध्य एहार लाभ पाई परिबे। टंका पाइबा पई हिताधिकारी को कोन करबा जरूरी केवाईसी वेरिफिकेशन जदि केवाईसी पेंडिंग अछि ताहले ताकू वेरीफाई करंतु। डीबीटी एंड एनपीसीआई एक्टिव बैंक अकाउंट रे डायरेक्ट बेनिफिट ट्रांसफर माध्यम रे आपनक खाता रे टंका पहुंचीबो। जदि आपनकर एनपीसीआई एक्टिव नाही ताहले यथाशीघ्र जाई एनपीसीआई एक्टिव करांतु। एप्लिकेशन स्टेटस चेक सरकारी पोर्टाल को जांतु सेठारे आपनकर एप्लिकेशन स्टेटस चेक करंतु।
ତେବେ ଉପମୁଖ୍ୟମନ୍ତ୍ରୀଙ୍କ ଏହି ଘୋଷଣା ପରେ ରାଜ୍ୟର ଲକ୍ଷ ଲକ୍ଷ ମହିଳାଙ୍କ ମନରେ ନୂଆ ଆଶା ସଞ୍ଚାର ହୋଇଛି। ଯଦି ଆପଣଙ୍କର ଇକେୱାଇସି କିମ୍ବା ବ୍ୟାଙ୍କ ଆକାଉଣ୍ଟ କିଛି ତ୍ରୁଟି ଅଛି ତେବେ ବିନା ବିଳମ୍ବରେ ତାହାକୁ ସୁଧାରି ନିଅନ୍ତୁ, ଯେପରି ରାକ୍ଷୀ ପୂର୍ଣ୍ଣିମାରେ ଟଙ୍କା ପାଇବାରେ କୌଣସି ଅସୁବିଧା ନ ହୁଏ। ସୁଭଦ୍ରା ଯୋଜନାକୁ ନେଇ ସରକାରଙ୍କ ଅତି ଜରୁରୀ ନିର୍ଦ୍ଦେଶ। ଏହି ଗୁରୁତ୍ୱପୂର୍ଣ୍ଣ କାମ ନ କଲେ ଆକାଉଣ୍ଟକୁ ଆସିବନି ଆଗାମୀ କିସ୍ତି ଟଙ୍କା। ଜାଣନ୍ତୁ କ'ଣ ରହିଛି ସରକାରଙ୍କ ନୂଆ ନିୟମ। ସୁଭଦ୍ରା ଯୋଜନାର ଟଙ୍କା ପାଇବା ପାଇଁ ବାଧ୍ୟତାମୂଳକ ହୋଇଛି ଫେସ୍ ଇକେୱାଇସି ଓ ବାୟୋମେଟ୍ରିକ୍ ଭେରିଫିକେସନ। ବ୍ୟାଙ୍କ ଖାତାରେ ଏନପିସିଆଇ ଲିଙ୍କ ଏବଂ ଆଧାର ସିଡିଂ ନଥିଲେ ଟଙ୍କା ଅଟକିବ। ଆପଣଙ୍କର ଆବେଦନ ତୁରନ୍ତ ସୁଧାରନ୍ତୁ ନିଜର ଭୁଲ। ଯଦି ଆପଣଙ୍କର କିଛି ଭୁଲ ରହିଯାଇଛି ତାହେଲେ ଆପଣଙ୍କ ଖାତାକୁ ଟଙ୍କା ଆସିବ ନାହିଁ। ରାଜ୍ୟର ଲକ୍ଷ ଲକ୍ଷ ସୁଭଦ୍ରା ଯୋଜନାର ହିତାଧିକାରୀଙ୍କ ପାଇଁ ଆସିଛି ଏକ ଅତି ଗୁରୁତ୍ୱପୂର୍ଣ୍ଣ ତଥା ଜରୁରୀ ଖବର। ଯଦି ଆପଣ ସୁଭଦ୍ରା ଯୋଜନାର ଆଗାମୀ କିସ୍ତି ଟଙ୍କା ବିନା କୌଣସି ବାଧାରେ ନିଜ ଆକାଉଣ୍ଟରେ ପାଇବାକୁ ଚାହୁଁଛନ୍ତି ତେବେ ତୁରନ୍ତ ଏହିସବୁ କାମ କରନ୍ତୁ। ସରକାରଙ୍କ ନୂଆ ନିୟମ ଅନୁଯାୟୀ କେତେକ ନିର୍ଦ୍ଦିଷ୍ଟ କାରଣ ଯୋଗୁଁ ଅନେକ ଆବେଦନକାରୀଙ୍କ ଟଙ୍କା ଅଟକିବା ଦେଉଛି। ଯେଉଁ କାମ ନ କଲେ ଆପଣଙ୍କ ଆକାଉଣ୍ଟକୁ ଟଙ୍କା ଆସିବ ନାହିଁ ଏବଂ ଏଥିପାଇଁ ଆପଣଙ୍କୁ କ'ଣ କରିବାକୁ ପଡ଼ିବ। ଓଡ଼ିଶା ସରକାରଙ୍କ ସୁଭଦ୍ରା ଯୋଜନା ମାଧ୍ୟମରେ ରାଜ୍ୟ ଯୋଗ୍ୟ ମହିଳାମାନଙ୍କୁ ଆର୍ଥିକ ସହାୟତା ଯୋଗାଇ ଦିଆଯାଉଛି। ତେବେ ଅନେକ ହିତାଧିକାରୀଙ୍କ ଆବେଦନରେ ତ୍ରୁଟି ଥିବା ଯୋଗୁଁ କିମ୍ବା ଇକେୱାଇସି ଅସମ୍ପୂର୍ଣ୍ଣ ଥିବାରୁ ଟଙ୍କା ପଠାଇବାରେ ସମସ୍ୟା ସୃଷ୍ଟି ହେଉଛି। ଇକେୱାଇସି, ବାୟୋମେଟ୍ରିକ୍ ଭେରିଫିକେସନ, ବ୍ୟାଙ୍କ ଆକାଉଣ୍ଟ, ଏନପିସିଆଇ ଡିବିଟି ମ୍ୟାପିଂ, ଆଧାର ମିସମ୍ୟାଚ୍ ଓ ପ୍ରୋଫାଇଲ୍ ଅପଡେଟ୍। ଯଦି ଆପଣଙ୍କର ସୁଭଦ୍ରା ପୋର୍ଟାଲ ଷ୍ଟାଟସରେ ଇକେୱାଇସି ପେଣ୍ଡିଂ ଦେଖାଉଛି ତେବେ ତୁରନ୍ତ ନିକଟସ୍ଥ ଜନସେବା କେନ୍ଦ୍ର, ସିଏସି କିମ୍ବା ମୋ ସେବା କେନ୍ଦ୍ରକୁ ଯାଇ ବାୟୋମେଟ୍ରିକ୍ ଫେସ୍ ଅଥେଣ୍ଟିକେସନ କରିବାକୁ ପଡ଼ିବ। ବ୍ୟାଙ୍କ ଆକାଉଣ୍ଟ, ଏନପିସିଆଇ। ସୁଭଦ୍ରା ଟଙ୍କା କେବଳ ଡାଇରେକ୍ଟ ବେନିଫିଟ୍ ଟ୍ରାନ୍ସଫର ମାଧ୍ୟମରେ ଆଧାର ସହ ସଂଯୋଗ ଥିବା ଆକାଉଣ୍ଟକୁ ଯାଏ। ଯଦି ଆପଣଙ୍କ ବ୍ୟାଙ୍କ ଖାତାରେ ଏନପିସିଆଇ ଆଧାର ସିଡିଂ ଆକ୍ଟିଭ ନାହିଁ ତେବେ ସରକାର ଟଙ୍କା ଛାଡ଼ିଲେ ମଧ୍ୟ ଆପଣଙ୍କ ଆକାଉଣ୍ଟରେ ଟଙ୍କା ଜମା ହେବ ନାହିଁ। ଆଧାର ମିସମ୍ୟାଚ୍। ଆଧାର କାର୍ଡରେ ଥିବା ନାମ, ବୟସ କିମ୍ବା ଠିକଣା ସହ ବ୍ୟାଙ୍କ ଆକାଉଣ୍ଟରେ ତଥ୍ୟ ମେଳ ନ ଖାଇଲେ ସମସ୍ତ ସସ୍ପେଣ୍ଡ ହୋଇପାରେ। ହିତାଧିକାରୀଙ୍କ ପାଇଁ ଜରୁରୀ ଗାଇଡଲାଇନ୍। ଷ୍ଟାଟସ୍ ଚେକ୍ କରନ୍ତୁ, ସିଏସି ସେଣ୍ଟର ଭିଜିଟ୍ କରନ୍ତୁ। ଇକେୱାଇସି ପେଣ୍ଡିଂ ଥିଲେ ଆପଣ ତୁରନ୍ତ ନିକଟସ୍ଥ ସିଏସି ସେଣ୍ଟରକୁ ଯାଇକି ଆପଣଙ୍କର କରେକ୍ସନ କରାନ୍ତୁ। ବ୍ୟାଙ୍କ ସିଡିଂ କରାନ୍ତୁ। ହେଲ୍ପଲାଇନ୍ କଣ୍ଟାକ୍ଟ କରନ୍ତୁ ଯଦି କୌଣସି ଅସୁବିଧା ହେଉଛି। ସେଥିପାଇଁ ବିନା ବିଳମ୍ବରେ ଆଜି ହିଁ ନିଜ ସୁଭଦ୍ରା ଯୋଜନାର ଷ୍ଟାଟସ୍ ଯାଞ୍ଚ କରନ୍ତୁ ଏବଂ ଆବଶ୍ୟକ ଥିବା କାମଗୁଡ଼ିକ ଶୀଘ୍ର ସମ୍ପୂର୍ଣ୍ଣ କରନ୍ତୁ, ଯେପରି ଆଗାମୀ କିସ୍ତି ଟଙ୍କା ପାଇବାରେ କୌଣସି ଅସୁବିଧା ନ ହୁଏ। ସୁଭଦ୍ରା ଯୋଜନାକୁ ନେଇ ରାଜ୍ୟ ସରକାରଙ୍କ ବଡ଼ ଘୋଷଣା। ରାକ୍ଷୀ ପୂର୍ଣ୍ଣିମା ପୂର୍ବରୁ କରନ୍ତୁ ଏହି ଦୁଇଟି ଅତି ଜରୁରୀ କାମ, ନଚେତ୍ ଅଟକି ଯାଇପାରେ ଆପଣଙ୍କ ସୁଭଦ୍ରା ଟଙ୍କା। ରାକ୍ଷୀ ପୂର୍ଣ୍ଣିମା ଅବସରରେ ମିଳିବାକୁ ଯାଉଛି ସୁଭଦ୍ରାର ଆଗାମୀ କିସ୍ତି 5,000 ଟଙ୍କା। ନନ୍ ବାୟୋମେଟ୍ରିକ୍ ଇକେୱାଇସି କିମ୍ବା ଇକେୱାଇସି ପେଣ୍ଡିଂ ଥିଲେ ଆକାଉଣ୍ଟକୁ ଆସିବନି ଟଙ୍କା। ବ୍ୟାଙ୍କ ଆକାଉଣ୍ଟରେ ଆଧାର ସିଡିଂ ଏବଂ ଏନପିସିଆଇ ସକ୍ରିୟ କରିବା ବାଧ୍ୟତାମୂଳକ। ଓଡ଼ିଶାର କୋଟି କୋଟି ମହିଳାଙ୍କ ପାଇଁ ଏହି ମୁହୂର୍ତ୍ତରେ ଆସିଛି ଗୁରୁତ୍ୱପୂର୍ଣ୍ଣ ଖବର। ରାଜ୍ୟ ସରକାରଙ୍କ ଫ୍ଲାଗସିପ୍ ସୁଭଦ୍ରା ଯୋଜନା ଅଧୀନରେ ଆଗାମୀ ରାକ୍ଷୀ ପୂର୍ଣ୍ଣିମା ଅବସରରେ ହିତାଧିକାରୀଙ୍କ ଆକାଉଣ୍ଟକୁ ଟଙ୍କା ପଠାଯିବା ପାଇଁ ପ୍ରସ୍ତୁତି ଶେଷ ପର୍ଯ୍ୟାୟରେ ପହଞ୍ଚିଛି। ତେବେ ଏହା ପୂର୍ବରୁ ମହିଳା ଓ ଶିଶୁ ବିକାଶ ବିଭାଗ ପକ୍ଷରୁ ସ୍ପଷ୍ଟ ସୂଚନା ଦିଆଯାଇଛି ଯେ ଯେଉଁ ହିତାଧିକାରୀମାନେ ସେମାନଙ୍କର ନିର୍ଦ୍ଧାରିତ କାମ ଶେଷ କରିନାହାନ୍ତି ସେମାନଙ୍କ ଖାତାକୁ ଜମା ହେବ ନାହିଁ ଟଙ୍କା। କେଉଁ ସବୁ କାମ କଲେ ମିଳିବ ଟଙ୍କା ଏବଂ କାହିଁକି ଆପଣଙ୍କର ଆପ୍ଲିକେସନ ଅଟକିପାରେ ଆସନ୍ତୁ ସମ୍ପୂର୍ଣ୍ଣ ଖବର ଜାଣିବା। ଓଡ଼ିଶା ସରକାରଙ୍କ ସୁଭଦ୍ରା ଯୋଜନାରେ ରାଜ୍ୟରୁ 21ରୁ 60 ବର୍ଷ ବୟସ ସୀମା ମଧ୍ୟରେ ଥିବା ଯୋଗ୍ୟ ମହିଳାମାନଙ୍କୁ ବାର୍ଷିକ 10,000 ଟଙ୍କା ଦୁଇଟି କିସ୍ତିରେ ପ୍ରଦାନ କରାଯାଉଛି। ଗୋଟିଏ ହେଲା ରାକ୍ଷୀ ପୂର୍ଣ୍ଣିମା ଆଉ ଗୋଟିଏ ହେଲା ଆନ୍ତର୍ଜାତୀୟ ମହିଳା ଦିବସ। ତେବେ ଆଗାମୀ କିସ୍ତି ପୂର୍ବରୁ ରାଜ୍ୟ ସରକାର ଓ ବିଭାଗୀୟ ସୂଚନା ଅନୁଯାୟୀ କିଛି ନିର୍ଦ୍ଦିଷ୍ଟ କାରଣ ଯୋଗୁଁ ଅନେକ ଆବେଦନୀଙ୍କ ଟଙ୍କା ବିଳମ୍ବ ହେବା ସମ୍ଭାବନା ରହିଛି। ଇକେୱାଇସି ଫେସ୍ ଅଥେଣ୍ଟିକେସନ ସମ୍ପୂର୍ଣ୍ଣ ନ ହେବା। ଅନେକ ହିତାଧିକାରୀଙ୍କ ପୋର୍ଟାଲ ଷ୍ଟାଟସରେ ନନ୍ ବାୟୋମେଟ୍ରିକ୍ ଇକେୱାଇସି କିମ୍ବା ଇକେୱାଇସି ପେଣ୍ଡିଂ ଦେଖାଉଛି। ଯଦି ଆପଣଙ୍କର ବାୟୋମେଟ୍ରିକ୍ କିମ୍ବା ଫେସ୍ ଇକେୱାଇସି ବାକି ଅଛି ତେବେ ତୁରନ୍ତ ନିକଟସ୍ଥ ଜନସେବା କେନ୍ଦ୍ର, ସିଏସି କିମ୍ବା ମୋ ସେବା କେନ୍ଦ୍ରକୁ ଯାଇ ଏହାକୁ ଅପଡେଟ୍ କରାନ୍ତୁ। ବ୍ୟାଙ୍କ ଆକାଉଣ୍ଟ ସହ ଏନପିସିଆଇ ଡିବିଟି ଲିଙ୍କ ନଥିବା ସୁଭଦ୍ରା ଯୋଜନାର ଟଙ୍କା କେବଳ ଡାଇରେକ୍ଟ ବେନିଫିଟ୍ ଟ୍ରାନ୍ସଫର ମାଧ୍ୟମରେ ସିଧାସଳଖ ଆଧାର ସଂଯୁକ୍ତ ବ୍ୟାଙ୍କ ଖାତାକୁ ପଠାଯାଏ। ଯଦି ଆପଣଙ୍କର ବ୍ୟାଙ୍କ ଆକାଉଣ୍ଟରେ ଆଧାର ସିଡିଂ ନାହିଁ ତେବେ ଏନପିସିଆଇ ମ୍ୟାପିଂ ସକ୍ରିୟ ନାହିଁ ତେବେ ସରକାରଙ୍କ ତରଫରୁ ଟଙ୍କା ଛଡ଼ାଗଲେ ମଧ୍ୟ ତାହା ଆପଣଙ୍କ ଖାତାକୁ ଆସିବ ନାହିଁ। ହିତାଧିକାରୀଙ୍କ ପାଇଁ 5ଟି ଅତି ଜରୁରୀ ପଦକ୍ଷେପ। ପୋର୍ଟାଲ ଷ୍ଟାଟସ୍ ଚେକ୍ କରନ୍ତୁ, ବାୟୋମେଟ୍ରିକ୍ ଇକେୱାଇସି କରାନ୍ତୁ, ବ୍ୟାଙ୍କ ଆକାଉଣ୍ଟ ଏନପିସିଆଇ ସିଡିଂ କରାନ୍ତୁ, ଆକାଉଣ୍ଟ ମିସମ୍ୟାଚ୍ କରେକ୍ସନ କରାନ୍ତୁ, ହେଲ୍ପଲାଇନ୍ ସପୋର୍ଟ କରନ୍ତୁ ଯଦି କୌଣସି ଅସୁବିଧା ରହୁଛି। ତେବେ ଆପଣଙ୍କ ସୁଭଦ୍ରା ଯୋଜନାର ଆଗାମୀ କିସ୍ତି ସୁରୁଖୁରୁରେ ନିଜ ଆକାଉଣ୍ଟରେ ପାଇବାକୁ ଚାହୁଁଛନ୍ତି ତେବେ ଆଜି ହିଁ ନିଜର ଇକେୱାଇସି ଏବଂ ବ୍ୟାଙ୍କ ଆକାଉଣ୍ଟ ଡିବିଟି ସ୍ଥିତ ଯାଞ୍ଚ କରିନିଅନ୍ତୁ। ରାଜ୍ୟର ସମସ୍ତ ଗୁରୁତ୍ୱପୂର୍ଣ୍ଣ ଖବର ପାଇଁ ଦେଖୁଥାନ୍ତୁ ଆମର ଚ୍ୟାନେଲ। ରହିଲି, ଜୟ ଜଗନ୍ନାଥ।